ଶ୍ୱଶୁର ବୋଉ କୁଲରେ ବସିଲେ। ତାର୍ ପଛେ ଯେ ମୁଇଁ ଛାଡ଼ମି, ନାଇଁ ତ ନାଇଁ ଛାଡ଼େ। ଆଜ୍ଞା ଗୁଟେ 50 ଟଙ୍କା ଦେଇକି ପ୍ରଶ୍ନଟେ କରିଛନ୍। ହଁ, ହଁ। ଅତି ସୁନ୍ଦର ଭାବରେ ଆଜ୍ଞା ଗୁଟେ ପ୍ରଶ୍ନ କରିଛନ୍, ହଁ, ଯେ କେଉଁ ଯୁଗରେ, ହଁ, ଶ୍ୱଶୁର ସାଙ୍ଗରେ ବୋହୂ, ସେ ବୋହୂଟା ଶ୍ୱଶୁରକେ ଇଚ୍ଛା କଲା ପିରତି କଲେ? ଅତି ସୁନ୍ଦର ଭାବରେ ପ୍ରଶ୍ନ ଗୁଟେ କହିବେ। ଆଗୋ ମା, ତମରଟା ଆଗ କହନି କି ପଛେ କହନି? ଦେଖ, ତମର ଇଚ୍ଛା ଯେନ୍ତା ଲାଗୁଛି। ହେନ୍ତା କି? ହେନ୍ତା। ତେଣୁକରି 50 କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। 50 କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଯାହା ବି ଜାନମା, ମୋର ଅନେକ ଚେଲା ଆସିଛନ୍, ଆଜ୍ଞା ମାନଙ୍କର ଆଶୀର୍ବାଦରୁ ଯାହା ବି ହଉ ଚେଷ୍ଟା କର୍ମା, ଆଉ ପୁରାଣ ଶାସ୍ତ୍ରକେ ନେଇକରି ପ୍ରମାଣ ଦେମା। ଗୁଟେ ପ୍ରଶ୍ନଟେ କରିଛନ୍ ଆସିକରି ଯେ ବୋହୂ ଇଚ୍ଛା କଲା ଶ୍ୱଶୁର ଠାରୁ। ହୟ, ହୟ। ପୂର୍ବ ଦିଗରେ ପବନ ବହେ ଘରେ ଘରେ, ବୋହୂ ଇଚ୍ଛା କଲା ଶ୍ୱଶୁର ମନ ଠାରେ। ସେ ବୋହୂ କେନ୍ତା ବତରେ ଶ୍ୱଶୁରକେ ଇଚ୍ଛା କଲା? ହୟ। ଆର୍ ତାର୍ ମନୁଷଟା କିଏ, ତାର୍ ଶ୍ୱଶୁରଟା କିଏ, ଆର୍ କାଏଁ ହେଲା ଯେ ବୋହୂ ମନ ରହିଗଲା ଶ୍ୱଶୁର ଠାରେ? ହୟ, ହୟ। ଏଟା ଟିକେ କହିଦେମା ଆଜ୍ଞା। ଆଉ ଆପଣ ଯେନ୍ ହିସାବେ କହେବେ, ଆପଣଙ୍କର ପ୍ରଶ୍ନ ଉତ୍ତର ବି ଦେମା। ଠିକ୍ ଅଛି, କହ। କେନ୍ତା ବତରେ ଦେମା ଜାନିଛ? କେନ୍ତା ବତରେ? ହାୟ ଗୋ ସଜନୀ, ମୋର ଗେହ୍ଲେଇ ରାନୀ, ଆଗୋ ଶୁଣୁଥିବ ମନ ଦେଇ ଗୋ। ବୁଝେଇ କହୁଛେ ମୁଇଁ। ସ୍ୱର ବି ନି କର, କେନ୍ ହିସାବେ କୋରସ୍‌ରେ ମୋରଟା ପଡ଼ସି ଯେ। ହେଁ? ହଏ ତୁଇ ଯାହା ପଚାରିଲୁ ଗୋ, ବୁଝେଇ କହୁଛେ ମୁଇଁ। ହାୟ ଗୋ ସଜନୀ ଗେହ୍ଲେ ଗୁମାନୀ, ହାୟ ଗୋ ସଜନୀ ଗେହ୍ଲେ ଗୁମାନୀ, ବୁଝେଇ କହୁଛେ ମୁଇଁ ଗୋ। ଶୁଣୁଥା ତୋର ମନ ଦେଇ, ଏ ମୋ ସଜନୀ ଗୋ। ଶୁଣୁଥା ତୋର ମନ ଦେଇ। ଯେହେତୁ ମୋର୍ ଆଜ୍ଞା ଗୁଟେ ସିଗ୍ନାଲ ମାଗିଛନ୍, ସିଗ୍ନାଲ ଯେହେତୁ ମାରିଛନ୍, ତାର ଆମେ କୋରସ୍‌ଟି କରବାର୍ କେ ପଡ଼ବାନି। ହଏ, ହଏ। ହେଁ? ହେ ଦ୍ୱାପର ଯୁଗରେ ଦ୍ରୌପଦୀ ଯେ ଜାଣ, ହେ ଦ୍ୱାପର ଯୁଗରେ ଦ୍ରୌପଦୀ ଯେ ଜାଣ, ଭୀମ ସଙ୍ଗେ ପ୍ରୀତି କଲେ ଗୋ, ଭୀମ ସଙ୍ଗେ ପ୍ରୀତି କଲେ। ସଖା। ବୋହୂ ମନ ରହିଗଲା ଶ୍ୱଶୁର ଠାରୁ। ଆଜ୍ଞା, ଦ୍ୱାପର ଯୁଗରେ ଭୀମ, ନକୁଲ, ସହଦେବ, ଯୁଧିଷ୍ଠିର ଏବଂ ଅର୍ଜୁନ, ଏମାନେ ପାଞ୍ଚଟା ଭାଇ ଥିଲେ। ଯେ ଶୁଣୁନ ଆଜ୍ଞା, ବୋହୂ ମନ ରହିଗଲା ଶ୍ୱଶୁର ଠାରେ। ଯେତେବେଲେ ଭୀମ ପୀରତି ଯେ କଲେ, ପବନକୁ ତୁଷ୍ଟି କଲେ ଯେ ପବନ ଆସି ମିଳିଲେ। ଯେତେବେଲେ ଦ୍ରୌପଦୀଙ୍କ ଭୀମଙ୍କର ସହିତ ମିଳନ ହେଲା, ହଏ। ଦ୍ରୌପଦୀକେ ଝାଲ ହେଇଗଲା। ଝାଲ ବୋଲେ ଗହଦି ଗଲା। ହଏ, ହଏ। ବୋହୂ ମନ ରହିଗଲା ଶ୍ୱଶୁର ଠାରେ। ହଏ, ହଏ। ସେନ ଦ୍ରୌପଦୀ କାଣା କଲେ? ପବନ ଟିକେ ମାରତା ବୋଇଲେ ମୋର୍ ଜୀବନ ହେ ଲାଗତା ବୋଇଲେ। ହଏ, ହଏ। ଭୀମଙ୍କର ବାପା ହଉଛନ୍ ପବନ। ପବନ ଜାଣନ୍ତେ ଶ୍ୱଶୁର ଯେ ଜାଣ, ପବନ ଜାଣନ୍ତେ ଶ୍ୱଶୁର ଯେ ଜାଣ, କହୁଅଛେ ମୁଁ ବୁଝେଇ କରି। ଏ ଶୁଣୁଥିବ ହେ, ଥିବ ହେ, ଯାହା ପୁରାଣରେ ବିଚାରି। ଏ ଶୁଣୁଥିବ ହେ, ଥିବ ହେ, ଯାହା ପୁରାଣରେ ବିଚାରି। ଯାହା ବି ଜାଣିଥିଲି, ଆଜ୍ଞା ପ୍ରଶ୍ନର ଉତ୍ତର।